ଦେଖ, ତୋର ଟ୍ରାକ୍ଟରଟା ଦେଖ। ଇଟା ମୋର ଦିଅର ଏ। ନାଇଁ, ନାଇଁ, ଦିଅର ନି ବଲବୁ। କାସେ? ଏ ସାମାନ କେ ଜାଗାରେ ବ୍ୟବହାର ହେବୁ। ପେଟ ବଡ଼ ଅଛେ ଗୋ। ଟେକବା ଏନ୍ତା କଲେ। ମଦ ବିକସନ୍, ମଦ ବିକସନ୍, ବିୟର ବିକସନ୍, ବିୟର ପିଇବୁ ଆରେ ଗିୟର ପକେଇ ହେବୁ ବେଡ଼ି। ଇସ୍, ହେଲା ଯଶୋଦା ମା ଟିକେ କହ ତ, ହେଲା ଯଶୋଦା ମା ଟିକେ କହ ତ ବହୁ ଗୋ, ଅଛେ ମିଛେଟା ହେ ବହୁ, ଅଛେ ମିଛେଟା। ମାମୁ, ସତ୍ କଥା କହ, ଆମର୍ ଘର୍ କେ କିଏ ଆଇଛେ? ଯେ ନିଲେ ଇଚ୍ଛା ମୋର୍ ଦଦା କେ ଫୋନ କରମି। ଆରେ ଶୁଣନି ତ ରେ ଟିକେ ବନିତ, ଜହଳାଇ ରାଗତ ବୁହେଲ ତୁମ ପଡ଼ତ। ହଁ? ଆଜି କିଏ ଆସିଛ ବୋଲି କହୁଅଛ ତ? ହଁ, କିଏ ଆଇଛେ ତ? ଶୁଣନି ତ ରେ ଟିକେ ବନିତ, ଜହଳାଇ ରାଗତ ବନି ତୁମ ପଡ଼ତ। ଏ ବୁହେନ ପିଲା ଦିନର ଜୁଲି ବାଲି। ହଁ। ଆଜି ଆସିଛନ୍ତୁ ତିନି ଆଲି ଲୋ, ଆସିଛନ୍ତୁ ତିନି ଆଲି। ଏ ମା, କେନ୍ ତୁ ତିନି ଆଲି? ସେଇ ଗୋପପୁରର ଉଦ୍ଧବର ମା ମକର। କେ ଗୋ ମାମୁ? ଏ ଉଦ୍ଧବର ମା ଖଞ୍ଜାକରର ମା ତୋର ଦୁତି ମା। ହଁ, ସେ ମକର ହାରେ ଆସିଛନ୍। ସେ ଗୁଡ଼ାଖୁ ଚୁର୍ନି। ହଁ, ଏ ବୁହେନ ପିଲା ଦିନ ଜୁଲି ବାଲି, ଆଜି ଆସିଛନ୍ତୁ ତିନି ଆଲି ଲୋ, ଆସିଛନ୍ତୁ। ଗାଁ ଖୁଲି, ଗାଁ ଖୁଲି ନା ଗୋ? ନି ଗୋ। ହଁ, ଗାଁ ଖୁଲି। ଆରେ କଥା ହେଉଥୁନି ଶୁଣ ଛନେ ମାତର। ଛନେ ନା ହେଲା। କଥା ହେଉଥୁନି, ଆର୍ କା ଗୁରୁଦେବ ବେଲତା ଗୋ? ଘଣ୍ଟେ ହେଲା ହେଇଯିଛୁ ଗୋ। ଆରେ କଥା ହେଉଥୁନି ଶୁଣ ଛନେ ମାତର। ଶୁଣନି, ଆଜି ଆସିଛନ୍ତୁ ତି ମକର। ଯଦି ଧରବା ତମେ ଜିଦି ଜିଗର। ହଁ। ପଲେ ଯିମି ସୁନା, ମୋର୍ ମା ଘର ବନି, ମୋର୍ ମା ଘର। ତୋର୍ ମା ଘର୍ ଯିବୁ? ମୁଇଁ ମୋର୍ ମା ଘରକେ ପଲେ ଯିମି। ଦେଖଲ ଗୋ, ମୁଇଁ ମୋର୍ ମା ଘରକେ ଗଲେ ତମେ କେନ୍ତା କରବ ରେ ବାରି? ମୁଇଁ ମୋର୍ ଦଦା ଠାନେ ରହମି। କାଣା? ମୋର୍ ଦଦା ଠାନେ ରହମି। ଆରେ ତୋର୍ ଦଦା ନେ ତୁଇ କେନ୍ତା ରହବୁ ରେ? ଦେଖୁଛୁ, କାଁ ହେଲା ଯେ ଗୋ? ତୋର୍ ଦଦା ନେ ତ ରହବାରଟା ରହବୁ। ହଁ। ଭାତ୍ ବି ଦେବୁ, ତୁନ୍ ବି ଦେବୁ, ନୁନ୍ ବି ଦେବୁ, ସବୁ ଗୋଡ଼ ହାତ ବି ଲଗଡ଼ି ଦେବୁ। ହଁ। ହେ ତୋର୍ ଦଦା କେ ଗୁଟେ କାମ୍ ତାର୍ ହେଇଛେ, ବେମାରଟେ ହେଇଛେ, ହେଟା ଛଣେଇ ପାରବୁ? କାଁ ବେମାର? ହେ ମଲକଣ୍ଠ ହେଇଛେ, ଲେଖ୍ରିରେ ପାତ୍ ପୁଛି ପାରବୁ? ତୋର୍ ମୁହେଁ ସରମ୍। ନାଇଁ, ନାଇଁ। ଆରେ ବହୁ ବହୁ ବୋଲି କାନ୍ଦୁଥିବନ। ତୁମାଟେ ଦେଇଦେବୁ ହେଲେ। ସୁରୁନନି ତାରେ ଟିକେ ବନିତ। ହଁ। ଜହ ନାଇଁ ରାଗନ ବନି ତୁ ପଡ଼ନ। ଏ ବୁହେ। ଓ। ଏ ଗେହ୍ଲାଇ ଚୁମ୍କୁ ଚୁମା ରାନୀ ମୋର୍ ବନିଲୋ। ଆଜି ରନ୍ଧା ବଢା କଥା ଶିଖେଇଦେମି। ସତେ? ତମେ ନି ରାଗବ। ହଁ। ଏ ଗେହ୍ଲାଇ ଚୁମ୍କୁ ଚୁମା ରାନୀ ମୋର୍ ବନିଲୋ। ଆଜି ରନ୍ଧା ବଢା କଥା ଶିଖେଇଦେମି। ହଁ। ଇ ତମକେ ରନ୍ଧା ବଢା କଥା ଶିଖେଇଦେମି ମୋର୍ ବନିଲୋ। ରନ୍ଧା ବଢା କଥା ଶିଖେଇଦେମି। ହଁ। ଏ ଗେହ୍ଲାଇ ଚୁମ୍କୁ ଚୁମା ରାନୀ ମୋର୍ ବନିଲୋ। ରନ୍ଧା ବଢା କଥା ଶିଖେଇଦେମି। ତମକେ ରନ୍ଧା ବଢା କଥା ଶିଖେଇଦେମି। ସତେ? ଆମେ ପୂର୍ବ ଦିଗେ ମୁହଁ କରି ବନେଇଥିବା ଚୁହ୍ଲା। ହଁ। ରାନ୍ଧା ବେଲେ ନାଇଁ ସୁଲା ହେବା ହେଲା ଗୁଲା। ହଁ, ହଁ। ଆରେ ଏ କଥା କହୁଛନ୍ ଶୁନ ପାଣି ମୋର୍ ବନି ଲୋ, ରନ୍ଧା ବଢ଼ା କଥା ଶିଖେଇ ଦେବି। ଆରେ ରନ୍ଧା ବଢ଼ା କଥା ଶିଖେଇ ଦେବି ମୋର୍ ବନି ଲୋ, ରନ୍ଧା ବଢ଼ା କଥା ଶିଖେଇ ଦେବି। ଏ ବୁଢ଼େ, ଏଇ ଦୁତି ବକର ଆମର ବାରି ଆଡ଼େ ଅଛନ୍, ହେଟା ବସିଛନ୍, ଦେଖୁଛ କି ନି? ଡାକି ଆନବ ଯୋ। ଏ ମାଇ ଘର ଭିତର ଛାଡ଼ିକରି ବାହାର ଆଡ଼େ କାଁ ଯାଇଛେ? ତମକୁ ଡରି ବୋଲେ, ଆରେ ଏଟା ସେମି ବୁଟାନ ଲୁକିଛନ୍, ଡାକି ଆନବ ଯୋ। ସତେ? ହଁ। ତାହେଲେ ଯାସେ। ଡାକି ଦିଅ। ଏ ମା, ମୁଁ ଯିମି କେଁ? ଯିମି? ହଁ, ଯ। ଆ ଦୁତି ବକରକେ ଡାକି ଆନବେ ଗୋ, ବାରି ଆଡ଼େ ବୁଝେ ଅଛନ୍ ଯେ। ହଁ, ବ୍ୟବହାର ମାନ୍ୟ କରିବୁ, ମାନ୍ୟ କରିବୁ। ଅନ୍ କରି ବ୍ୟବହାର ଦେବ, ଗାଳି ଲାଗବନି। ତୋର ଏରା ମକର ଆଇଛେ। ଏରାଟା ବି? ବେଲେ ତୁଇ ମାହାଲି ମନୁଷ ଆଇଛନ୍ କେ? ହଁ, ଦିହି ଲୋକ ଆସିଛେ। ମକର ତାର ମା କାଁ ବୋଲବୁ? ମା ବୋଲମି। ତାର ବୁଆ କାଁ ବୋଲବୁ? ବୁଆ ବୋଲମି। ତାକର ଦାଦା କେ? ଦାଦା। ଆର୍ ତାକର ଘଇତା କେ? ଫେର୍ ଦଦା ବୋଲମି। ତୋର ହାଡ଼ସା। କାଁ ସେ? ନିପଦ ଗଡ଼ କି ହେଲେ ନ ସୋର ନିପଦ, ମାନ ବ୍ୟବହାର ନି କରି ଜାନ। ଇମାନକୁ ଦଦା ବୋଲମୁ ବୋଲେ ବବା ବୋଲି ଦଉଛନ୍। ସେ ଛିଡ଼ା ପଟା ଖୁରି କରି ଜାନ ଗାଁ ଖୋଲା ପଲଉଥିଲା, ଏବେ ଛାଡ଼ଲା ନା ଗୋ? ହଁ, ଛାଡ଼, ଡାକି ଦେବ ଯ। ଡାକ ଦେ, ଡାକ ଦେ, ଡାକ ଦେ। ଏ ମକର! ଏ ମାମୁ। ଅନକୁ ଡାକି ଦିଅ, ଅନକୁ ଡାକି ଦିଅ। ମେ କରୁଛି ଯେ। ହେନ୍ତା କେଁ ନା ରେ, ମୋର୍ ବହୁର ମକର, କେନ ଅଛେ ରେ ଉଦ୍ଧବର ମା, ଇଆଡ଼େ ଟିକେ ଆସ, ବୋଲବ ଯ। ନା ଲୋ, ମୋର୍ ବହୁର ମକର ଉଦ୍ଧବର ମା, ଇଆଡ଼େ ଟିକେ ଆସ। କାଁ ବୋଲସି ଗୋ? କିଛି ନାଇଁ ଗୋ, କେନ୍ ନା ପିଟବୁ କାଁ ଯେ ବୁଝେ ନାଇଁ ବଲ୍। ହଁ, ମୁଇଁ କେନ୍ ନ ହେବା ଏନ୍ତା ଯେ। କିଛି ନାଇଁ। ନାଇଁ। ଗୋରୁ ମାତାଟା ଧରିଦେଲା ତୁମ ପଟେ। ହଏ। ଏ ମକର। କିଛି ନାଇଁ। ଏ ମାଇଆଡ଼ା। ଆମର ନିଏ ଗାଲି ଯେ ଗନି ଲାଗବାର, ଅନ୍ ହେଲେ ନ। ହଁ, ଛାଡ଼ଲା ନ ହେ ଢୁଲିଆ ତ ସୁଖାଲା କାଁ ସଦେଲ। ମୋଟା। ହଁ। ଖୋନି କହନ ଭନ ଭନା, ଭନ ଭନା, ଭନ ଭନା। ସେଇ ଦିନ 3 ଦିନ ଆଗେ ପୁରା ଛାଟା ଛାଡ଼ନା। ହଏ। ନା ରେ ମକର। କାଁ ହେଲା ଯେ ତାକେ ଡରୁଛୁ ରେ ମେହେଜି? ଏ ମା, ମେହେଜି ବୋଲୁଛୁ ଗୋ। ଏ ମକର, ଏ ମା, ତମକେ ମୁଇଁ ଉଲଗି ହଉଛେ। କାଏଁ ଉଲଗି ହଉଛୁ? ସୋନି ପଦରା ଜୁହାର କରୁଛେ ବୋଲି ନି ଜାନବାର ଯେ ଉଲଦି ହେଉଯାଉଛେ ବୋଲଛ। ହଁ, ବୋଲେ କରି ଶିଖେଇ ଦିଅ। ଜୁହାର କର ରେ ବାରି, ଜୁହାର କରୁଛେ ବୋଲ। ଏ ମକର, ଏ ମା, ମୁଇଁ ତମକେ ନମସ୍କାର କରୁଛେ। ଏନ୍ତାଟା ଆମର ଆଡ଼େ ନି କର, ଆମର ଆଡ଼େ ଜୁହାର କେ ଜୁହାର କଲେ ଡଳାସନ୍ ଏଇ ପେଟି ଲାଗି ଯାସି, ମୁଡ଼ିଆ ମାରସନ୍। ଏଟା ଜୁହାର କରୁଛେ, ଏନ୍ତା ନି। ପେଟି ଲାଗିଗଲା ଯା ପରେ ଆଶୀର୍ବାଦ ଦେବେ ଯେ ଖଟି ରଟି ଯିବ ହେନ୍ତା ବୋଲୁଛନ୍। ହେନ୍ତା କେ? ହଁ। ଏ ମକରା, ଏ ମା, ମୁଇଁ ମୁଡ଼ିଆ ମାରୁଛେଁ, ଜୁହାର କରୁଛେଁ। ଲମ୍ବା ଚଉଡ଼ା, ହଁ। ମାର ଲମ୍ବି ତାଲ। ହଁ, ଲମ୍ଲେ କାଟି। ଲମ୍ବି? ହଁ। ହେନ୍ତା ହେଲେ ମୁଡ଼ିଆ ମାରୁଛେଁ। ମାମୁ ଗୋ, ଦେଖିଆ ଗୋ। ଇଟା ମୁଡ଼ିଆ ମାରଲା ନା? ଯେ ମୁଇଁ କେନ୍ତା କରମି? ଆଶୀର୍ବାଦ ଦିଅ, ଖଟି ରଟି ଯିବେ। ଏ ଭଲେ ତ, ଦଇ ଖ, ଦର ତ, ମଇ ଖ, ମଲର ତ, କକର ଖ, କକର ତ, ଭାଲ ଭାଲ ବୁଲୁ ତ, ଘୁରି କୋରା ଡୁଲେ ଖ, ବଜାର ଡୁଲା ଡୁଲି ତ, ତମକେ ଡପଟ ପୁରା ଚାଉ, ମା, ଉଠ। ଏ ମାଇ, ମେ ଆଜି କା କଥା ବୋଲି କଥା କହୁଛେ କା ବୁଆ? ନ ଲହଲ ପୁରା ଜଲ ହବା ବୋଲୁଛେ ଦା। ତମକୁ ହେବାନି ବୋଲି। କା ସେ? ଜରା କଟବା, କଟବା, ଆରେ କହିଦିଅ। ଯାର ଘରେ ନହଲପୁର ଥାନ୍ତି ରେ, ହେନ୍ତା ଘର ନ ଖଟବୁ ଯେ, ସକାଳ ଦାବା ନି କରା ପକାବୁ ନା ଗୋ। ସତେ? ହଁ। ଆରେ ଆମର ଆର୍ କେ କେ ଆଇଛ ତମେ? ଆମର ବୁଢ଼ା ସାଙ୍ଗେ। ତମର ବୁଢ଼ା ବି ଆଇଛନ୍ କେଁ? ହଁ। କେନ ଅଛନ୍? ଡାକମି? ଡାକି ଦିଅ ଟିକେ। ବୁଢ଼ାକେ ଡାକିଲେ ହସବ ରେ ତମେ। କାଁ ହେଲା ଯେ ଗୋ? କଣା ହେଇଗଲା ଆର୍ ଘିଚିଲା ଯେ ସୁ। କାଣା କଣା ହେଇଗଲା ଘିଚିଲା? ପୋଲିଓ ହେଇଗଲା ଆର୍ କଣା ହେଇଗଲା। ଉଷୋ ନି ଖୁଆଇବା? ଉଷୋ କଷା ଭାଲୁପାଲି ବି ଯାଇଥିଲି ଛୁଚା ଭଟ୍। ହେନ୍ତା ହେଲେ ଟିକେ ଡାକମି ଦେଖିମି। ପାଡୁର ବା। ଆରେ ପାଡୁର ମା। ଉଠ, ମକର ଦେଖିବେ ପରେ। କିଏ? ମକର। କାଁ ଲାଗା ଯିମି ରେ ମୁଇଁ? ହେ ଛୁଆର ମୁଡ ଆଡ଼େ ହେ ବସି ଯା, ଇଆଡ଼େ ଆ। ଏ, ଇନେ ଶୋଇଯିମି। ଚାଲ ଦେଖବେ ପରେ। ସେ ଲାଇଟ୍ ଝାଡ଼ା ଗୁନାର କେନେ ଥୋଇଲୁ? ମେରିଆ ଲାଇଟ୍ ଆଦରେ, ଇନ ରଖି ଦେଇଛେ। ହେ ଛୁଆର ମୁଡ କେତେ ମାରବୁ? ଧର ତୋର ଲାଇଟ୍। କେନେ ଧର ୟା। ଚାରେ ମେରିଆ, କେଡ଼େ ରକମ କରସୁ? ଲୋକ କାଁ ବଲବେ ରେ? କେନା ମାର? ଲାଇଟ୍ ମାର। ଲାଇଟ୍ ମାର। ଏ ବା ଲିଭା ରେ ମେରିଆ, ମୁକେ ମାରୁଛୁ, ଲିଭେ ଦେ। ମୁକେ ଗଲା। ହଁ, ଚାଲ, ଚାଲ। ଇଆଡ଼ା। ଖୋ, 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 ଦେ। ଏ ବୁଢ଼ୀ। ଦେ ହୋଲି ଦେ। ଏ ବୁଢ଼ୀ। ଓ। ଝାଡ଼ା ଯିମି। ଝାଡ଼ା ଯିବୁ କେ, ପେମ୍ପର୍ସ ପିନ୍ଧବୁ। ଇଆଡ଼େ ଛାଉ, ଛାଉ, ଛାଉ। ଏ ବୁଢ଼ୀ। ଓ, ଇଟା, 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 ଆଗୋ ନମସ୍କାର ଗୋ। ଏ ବୁଢ଼ିଆ ମାସ। ଏ ବୁଢ଼ୀ। ଓ। ତୁତୁ କନି। ରହ ମେରିଆ। ଇଟା, ଇଟା। କେନ୍ଟା? ଇଟା ତମ। ହଁ। ଆଗୋ, ମୁଇଁ ମୁଡ଼ିଆ ମାରୁଛେ ତମକେ। ଭଲସେ ମୁଡ଼ିଆ ମାର, ଆଶୀର୍ବାଦ ଦେବେ। କିଛି ଏ ବୁଢ଼ୀ। ଓ। ଆଗୋ ମୁଡ଼ିଆ ମାରୁଛେ ଗୋ। ବୋଲେ ତା, ତଲେ ତା ନା ମାର କାଇଁ। ବାବୁ ହେବା କି ନାଇଁ ହେବା, ଆମେ କରିମି, I love you, darling. ଏ, ଏ ଗାଡୁଆ ବୁଢ଼ା, ଏ ଗାଡୁଆ ବୁଢ଼ା, ଏ ଗାଡୁଆ ବୁଢ଼ା। ଉଠ, ଉଠ, ବୁଢ଼ା ଗାଡୁଆ। ଇଟା କେ ଏ ମା ଗୋ। ଯେ ମୁଇଁ ପୁଆଲ ଖାଇମି କେ? ଗାଡୁଆ। ତୋର ଜିନିକେ ଫିଟି ଦେମି। ଧର, ଲାଇଟ୍ ଧର। ବୁଆ, ତମର ହରିଆ ଏନ୍ତାଟା କେ ବୁଆ? ମେରିଆ, ଛାଡ଼ି ଗଲା, ମେରିଆ। ଆଗୋ ମା, ପଇସା ହେଲେ ଖୁଆ ତ କିନି। ମକର ଏବେ କେନ୍ତା ଦିଶୁଛନ୍, ଆର୍ ସେବେଲେ କେନ୍ତା ଦିଶୁଥିଲେ ଗୋ? କିଏ ରେ? ଆଗୋ ମାମୁ, ଦେଖ, ସେବେଲେ ଛୋଟ ଥିଲେ ଯେ ସାଙ୍ଗ ହେଇଥିଲା, କେନ୍ତା ବଢ଼ିଆ ହଉଥିଲା, ଏବେ ବଡ଼ ହେଇଗଲେ ନ, ସେବେଲେ କେନ୍ତା ଖେଲି ଯାଉଛି ଦେଖ ତ। ଛୋଟ ବେଲେ କେନ୍ତା ତାର ପେଟ୍ କେ ଘିଚି ଦେସୁନି ନା? ସେ କଥା କହୁଛୁ। ଚାଲ ମାମୁ, ଟିକେ ଦୂରେ ନା ମାମୁ। ଏ ମାମୁ ଗୋ, ଏ ସରାବନର ଝରି ଆଖି, ଏ ସରାବନର ଝରି ଆଖି, ବାଜୁଛେ ମାଦଲରେ ବୁଲ, ବୁଲ, ମୋର ବୁଲ। ଏ ସରାବନର ଝରି ଆଖି, ବାଜୁଛେ ମାଦଲରେ ବୁଲ, ବୁଲ, ମୋର ବୁଲ। ମକର, ମକର ସଜେଇ ହେଇ କେନ୍ତା ଢଙ୍ଗେ ଆଇଲ। ଏ ମକର, ମକର ହୋ ସଜେଇ ହେଇ କେନ୍ତା ଢଙ୍ଗେ। ଏ ମହୁର କୁଚି ଝୁପା ଝୁପାରେ, ଆମ୍ବଉଲ ଝୁପା ଝୁପା। ଆରେ ଫଲସା ଫୁଲେ ବି ବାସ ନେଇଥିଲେ, ଏ ତାର ରଙ୍ଗଟା ବଡ଼ି ସରସା। ଏ ବୁଟା ବୁଟା ଛିରକ ବୁଟା ଖୁସା ରୁମରେ, ଖୁସା, ଏ ଖୁସା, ଖୁସା। ଏ ବୁଟା ଛିରକ ବୁଟା ଖୁସା ରୁମରେ, ଖୁସା, ଏ ଖୁସା, ଲୁସୁକୁଲୁସା। ଏ ଚିଲୋଲା, ଭାଇ, ଭାଇ, ଆଗୋ ବାବୁସି। ଏ ଜୁଲୁ ଜୁଲୁ ଜୁଲକି ତାରା, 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 ଧରା, ଏ ଧରା, ସରବ ଧରା। ଜୁଲକି ତାରା, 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 ଏ ଧରା, ଏ ଧରା, ସରଗ ଧରା। ମୋର୍ ଆନି ଆହେ ଆର୍ ମେରିଆ। ତୁଇ ବୁଢ଼ୀ ହେଲୁନ ନା? ହଏ। ତୋର୍ ଆର୍ ଦେହ କିଛି ନାଇଁ ନା, ଇଆଡ଼େ ବୁଝି। ଆଗୋ ମାମୁ, ଏ ବାଉଁଶ ବୁଦାଥି ଫୁଟିଛେ ଛାତି। ଏ ବାଉଁଶ ବୁଦାଥି ଫୁଟିଛେ ଛାତି, ଫୁଟିଛେ ଛାତି। ଏ ଲୁଗା ମରି କରି କଲିଆ ହାତୀ, ଲୁଗା ମରି କରି କଲିଆ ହାତୀ। ଏ ସତ ମନେ ପଡୁଛେ ସେ ବରଷା ରାତି, ବରଷା ରାତି। लाई, ଆଗେ ଭାଇ, ଭାଇ ଗଲା ରୁଷି, ଆଗୋ ମୋ ପିସି। ଏ ଜୁଲୁ ଜୁଲୁ ଜୁଲକି ତାରା, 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 ଧରା, ଧରା, ତୋର ଗୋ ତୋରା। ଜୁଲୁ ଜୁଲକି ତାରା। କଥା, ତୋର ଭଲ ତ ନା କା କଥା? ମୋର୍ ନା କା କଥା? ହଁ। ମୁଇଁ ଘରର ଖାମିନ୍ଦାର ଏ, ମତେ ନି ଚିହ୍ନବାର୍ ତୁଇ? ତୋର ନା କା, ମୁଇଁ ଘର ଚଲାସି। କାଁ କରସୁ? ଘର ଚଲାସି। ଏ ମା! ଇ ପରେ ଘର ଚଲୁଛେ ଗୋ। ହଁ। ତୁଇ ଯାହା ଦିନ ଘର ଚଲାଲୁ, ଠିକ ଚଲାଲୁ। କେନ୍ତା କରବା? ଇନୁ ଘର ନି ଚଲା। କାଁ ହେଲା ଯେ? ଇ ଅପୁର ସାଗର ଯେତେ ଧାନ ମଡ଼େଇଛନ୍, ହଁ। ଯେତେ ପୁଆଲ ଗୁଡ୍ଡା ଅଛେ, ହେଟା ଚଲା। ଅଚିନ୍ତା ରାସ୍ତା ସାରା ଚଲା। ହଁ। ହଁ। ଯା, ତୋର ବୋଉକେ ଡାକେ। ଏ ବୋହୁ। ତାପରେ ମେହାଜି। ହଁ, ପର ଛାଡ଼ିଛେ ନା? ଇଟାକେ ସେ ମେହାଜି? ହଁ, ହଁ। କାଁ କରି ଆଇଛେ? ସେ କଥା ନାଇଁ କହେବୁ। କାଁ କରି ଆଇଛେ? ଦେଖ ବୁହେନ, ସେ ଗୋପପୁରର ତମର ମାଉସୀ ପୁଅ। ସେ କଥା ନାଇଁ କହେବୁ। ବୋଇଲେ ଲାଡ଼ାକି ଗଲେ କେନ୍ କଥାରେ କହିଦେଇଥିବେ ସେ କଳା କାହ୍ନୁ। ତାଙ୍କର କଥା ଧରିକିରି ପୁଟକି ନର୍ଦି ଆଇଛେ ଦେଖ। ଲେଖି ଦେଲୁ ତାକେ ବି। ଆରେ ମେହାଜି, ଇଏ ହାତେ ଲାଗି ଆଇଛୁ ତୁଇ। ମା, ଲଙ୍କ ଦେବୀ, ମା। ଲାଗ, ମାନି ଲାଗ ବୁହେନ। ତୁଇ ସବକେ ଭୁକବୁ ବୋଛା ମା, ମତେ ନି ଭୁକବୁ ମା। ଏ ମକର। କାଁ ମକର? ଆରେ ଧୀରେ ରାଧା କର ଧରି, ଏ ମା କହୁଛନ୍ତି ଦୂତୀ କି। ନାଇଁ, ନାଇଁ, ଯିମା। ଆରେ ଦୂତୀ ଲୋ ପ୍ରାଣ ବନ୍ଧୁଙ୍କୁ କହ ଯାଇ ଏତିକି। ଧୀରେ ରାଧା କର ଧରି କହୁଛନ୍ତି ଦୂତୀ କି, ଆହା କହୁଛନ୍ତି ଦୂତୀ କି। ଯାଅ ଗୋ ପ୍ରାଣ ବନ୍ଧୁଙ୍କୁ କହ ଯାଇ ଏତିକି। ଲୋ ପ୍ରାଣ ବନ୍ଧୁଙ୍କୁ କହ ଯାଇ ଏତିକି। ନକ୍ଷତ୍ର ମଧ୍ୟରୁ ତିଥି ଫେରିବ। ହଁ। ଏ ମା ନକ୍ଷତ୍ର ମଧ୍ୟରୁ ତିଥି ଫେରିବ, ଶିବ ନେତ୍ରେ ତାକୁ କର ଗୁଣନ। ଆରେ ଶିବ ନେତ୍ରେ ତାକୁ କର ଗୁଣନ। ରାବଣ ମୁଖରେ ସଂଯୋଗ କର। ଏ ମା ଗୋ। ଆରେ ରାବଣ ମୁଖରେ ସଂଯୋଗ କର। ହଏ, ହଏ। ଆରେ ସ୍କନ୍ଧ ମଥାରେ ତାକୁ ହରଣ କର। ମୋର ମରେ ଦେଉଛି ସ୍ୱର। ଆରେ ଅଙ୍କ ବିପରୀତ ବୁଝିବେ ପଣ୍ଡିତ। ଆଜି ଅଙ୍କ ବିପରୀତ ବୁଝିବେ ପଣ୍ଡିତ। ଇ ରାଧିକା ଲେଖେ ପତର ଲୋ ମକର, ଶ୍ରୀକୃଷ୍ଣ ଦେବେ ଉତ୍ତର।